ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካት። መርሐበ ብኩም ሓይሳም መተንሴትና ምስል ራድዮ ሰእዮብ ትልህሌኩም። ዮም ጋሻይ ብን ህሌና። ጋሻይና ኡስታዝ ባህልቢ ማልክ ልቡሉ፣ መዋጥን ኤሪትሪ አካዲሚ፣ ዲብ ክምሰል ኩሉ ኤሪትሪይን ዲብ ዐለዮ ለነብር ቱ፣ ወለሳሐት እግሉ እግል ንሕደጋ ቱ፣ ሰልፍ እብ ስሜቱ እግል ለተአምረና፣ ወምኑ ህዬ ለአርእስ ለዲቡ እግል ንህደግ ነሐዜ ህሌነ ዮም፣ ሐቆሁ እግል ንህደግ ዲቡ ቱ፣ ዲበ አርእስ እግል ንትሃጌ ቱ። ወሰልፍ በክት እግል ሀቡ ቱ እግል ሑነ ኡስታዝነ ባህልቢ፣ ቀደሙ ላኪን እግል ሐመዱ እፈቴ፣ ዐዙመትነ ትከበተ ወምነ ወቅቱ ገሌ ክፍል እንደ አበላ ዲብ ዮም ዲብ ራድዮ ሰእዮብ ቃርብ ሀላ። ሰልፍ ስሜት መተንሴት ራድዮ ሰእዮብ እግል ሐምደከ እፈቴ ኡስታዝነ ባህልቢ። ወመርሐብ ብከ ዲብ ራድዮ ሰእዮብ፣ አወል መረት ቱ ጋሻይ መጽአነ ህሌከ። ወግድም አዜ እስኪ በክት እግል ሀበካ ቱ፣ ባህልቢ ማልክ መን ቱ? ሽወየ ከልፍየትከ አው ከማን ግረ አቅብል እንደ ቤልከ እግል ትሽረሕ እግልነ። ትፈደል። መርሐባ ሑ ዓድል፣ ሑ ዮሐንስ ወሬድዮ ሰእዮብ። ሰልፍ ወቀደም ክሉ ሑ ዓድል፣ ክምስሌሁመ ሬድዮ ሰእዮብ፣ እለ ፍርሰት እለ ለሀብኩምኒ አነማ እግል ለሐምደኩም ፈቴ። አነ ኦሮት ምን መተንሴት ሬድዮ ሰእዮብ አነ። እለ ዲብ ዐድነ ለህላ ሕክም ዝልም፣ ክርን ሸዐብ እንተ ደብአ፣ ክርንቱ ሌጠ እግል ትሰማዕ ሰበት ሸቀ ጸንሐ። እንተ ወመሻቂከ ላኪን፣ ክርን ዝሉመ ምን ደገአኩም፣ ክርን ሸዐብ እግል ትሰማዕ እምበል ሕላለ ሰበት ሸቁ ጸንሐኩም ወሰበት ሸቁ ህሌኩም፣ ሐምዴ ትብጸሐኩም እቤ። እሊ እንዴ እቤ፣ እብ እለ መናሰበት እለ፣ እግልከ ወእብከ እንዴ ወዴኮ ህዬ፣ ዳክል ወጠን ወካርጅ ለህለው ሸዐብ ኤርትርያ ወኩሎም መተንሴት ሬድዮ ሰእዮብ፣ ወለደ ለዲበ ህለው፣ ሰላም እግል ሊበል ፈቴ። ጠብዓን እብ መቃበለት እብ ትግራይት እግል ሊዴ ተጅሪበት ጀዲደት ተ እግሌ፣ ላኪን ዎሮት ነፈር ህግያሁ እግል ሰልሕ ንያት ወሐዞት ሐቆ ህሌት እግሉ፣ እግል ልጀርብ ላዝም ቱ። አይወ። ዲብ ሰዋልከ እግል አቅብል ጋኮ ምን ገብእ፣ መን እንታ ለትብል ሰዋል፣ አነ ባህልቢ የማነ ማልክ ልብሉኒ። እተ ክፍለት ሰብዒናት እተ ድዋይሕ ከረን እተ መንሳዕ ቤት ሻቀን ድንግር ዲበ ለትትበሀል አካን፣ እብ ለመድ ኤረ ታሕታይ ለትትበሀል መንጠቀት ዲባ ትወለድኮ። ምን ከረን ተቅሪበን ባካት 28 ኪሎ ሜትር ሪም ለብተ እብ እትጃህ ናይ ሸማል ሸርቅ ለትትረከብ ዐድታ። ወወድ 7 ሰነት እንደ አነ እተ ስለፋት ተማኒናት በህለት ቱ። እተ ስለፋት ተማኒናት ህዬ እተ ከረን መድረሰቼ አዚለ አንበትኮ። እዘ ህላ ማይ ህላ ይአመርኒ፣ ላኪን ለአያም ለሃ ቀደም አወልየት ፈስል ተነብት አዚለ ለልትበሀል ፈስል ዐለ። ሰበት እሊ ምን አዚለ እንደ አንበትኮ እስክ 12 ፈስል ዲብ ከረን ደረስኮ። ወምስል ለመትነውዕ ሸዐብ ከረን ዲባ ትረቤኮ፣ ንኢሸቼ ዲባ ተሐለፍክወ በህለት ቱ። ምና ህዬ እተ ሰነት 1995 ክም ኩሉ ሸባብ ሊካ ወጠን እንደ ትከበትኮ ዲብ ሳዋ ትከሬኮ። ደአም ላኪን ናይ ጀምዓት ነቲጀት ሰበት አምጸእኮ፣ ዲብ ጀምዓት አስመረ እንደ አቴኮ፣ እብ ሶሲዮሎጂ ወአንትሮፖሎጂ ለልትበሀል መጃል ምኑ፣ ሶሲዮሎጂ ዕልም እጅትማዕየት በህለት ቱ፣ አንትሮፖሎጂ ላኪን እብ ትግራይት ሚ ከም ብሉ ይአምርኒ፣ ላኪን እግል ዶሉ ዕልም አልእንሳን አው ዕልም ወድ ቢናደም እግል ኒበሎ እንቀድር። ለአኑ እብ ክሱስ ተጠወር ወድ ቢናደም፣ ያኒ ሂውመን ኢቮሉሽን፣ ታሪክ፣ ሉቃት ወሰቃፋት ወድ ቢናደም ለረክዝ መጃል ሰበት ቱ። ዕልም አልእንሳን ወዕልም ወድ ቢናደም እግል ኒበሎ እንቀድር። እብ ትግርኛ ስነ ሰብ ልትበሀል መስለኒ፣ ስነ ሰብ። ስነ ሰብ። አልሙሂም፣ ምኑ አወልየት ዲግሪ ትኸረጅኮ። ምነ ህዬ መድረሰት ሐቆ ከለስና ዲብ ክድመት ወጠን እግል ኒግስ ሰበት ዐለት እነ። እግል ሰለስ ሰነዋት ለገብእ እተ ወዛረት እዳረት አቅሊም ግብለት በሐር ቀያሕ ወአቅሊም ዐንሰበ ወዛረት ሕኩመት አቃሊም ዲባ ዞባዊ ምምሕዳር ለልትበሀል ለዐላ በህለት ቱ። ሙባሕስ እጅትማዒ፣ ሶሻል ሪሰርች እንዴ ገአኮ ዲባ አቃሊም ክድመት ወጠንየት ዋጅብየ አትመምኮ። ነዓም። አትመምኮ እብል ህሌኮ፣ ዳም ላኪን ከማሉ ኢቀዌከ። እሊ ዲብ ዐድነ ለህላ ክድመት አይወ። ለልብል። ላ፣ ህቱ ክምሰላተ ለትትበሀል ወሕና እዘ እበ ግኒጊስ ቱ፣ ብዙሕ ልብከ ኢተሀባኒ። ኦኬ፣ ኦኬ። ያኒ፣ ያ፣ ክም እሉ ኢቀዌከ እሊ ዲብ ዐድነ ለህለ ክድመት ወጠን ለልብል ለመሽሩዕ ኢተምም ወኢትከለስ፣ ለአኑ እተ መደት ለሃ ምስሌ ዲብ ሳዋ ለገይሰው ሸባብ እስክ ዮም እት ክድመት ወጠን ቶም ለህለው። ሰበት እሊ፣ አትመምኮ ዶል እብል፣ እባ ናይ 1975 ለፈግራ ወመብዝሑ ሸዓብ ለትከበተዩ እሊ 18 ወርሕ ለልብል አዋጅ ወእዕላን፣ ያኒ ክድመት ወጠን እቡ ሰበት ለዐልብ ቱ። ወእት ደንጎበ ለዐድ ከም ጀግለበት ምን ክድመት ወጠንየት ዲብ ዕቡድየት እንደ በደለዋ፣ እግል መስተቅበል ሸባብ እንደ ጸልመተው፣ እግል ፈጅር ትልም እግል ተፍግር እታ ለኢትቀድር ወጠን ወደወ። ያኒ እንደ አፍጠርከ ለኢትደረር እታ ደውለት ለትገሰው ለመቶ እታ ወለሀርበውመ ለመቶ እታ ወጠን ሰበት ገብአት እና፣ ከም ክሎም፣ ያኒ፣ እርድ ወሰማ እንደ ጨበቶም ምን ምልክ ኢሰያስ ወምን ግብርነት ሳዋ ለሀርበው፣ እግል ኤረትርያ ግራሆም እንደ ሀበው፣ እስክ ልጁእ ለተንከረው፣ ያኒ፣ ዐዶም ለሐድገው ሸባብ፣ ሸያብ ወእግሩዝ። ነዓም። አናማ ከም አዳምየት፣ አክር 2001 ምን ዐጀ ፈገርኮ፣ ለጃኮ በህለት ቱ። አይወ። እዘ ካናዳ ነብር ህሌኮ፣ ወመድረሰቼ እት ካናዳ ወእት ኢሮፓ እግል ዋስሉ በክት ሰበት ረከብኮ፣ እብ ተጥዊር ዓለሚ፣ ያኒ ኢንተርናሽናል ዲቨሎፕመንት፣ ማጅስተር፣ ወእብ ቃኑን ወእብ ዕልም ሲያሲያ፣ ሎው ኤንድ ፖለቲካል ሳይንስ፣ ህዬ ዶክትሬት ደረስኮ። ወእት ለትፈናተው መነዘማት ሻቂ አነ ወልሳዕ ሸቄ ህሌኮ። ታሪክ ሐያቼ እብ ሐጪር ክእነ ትመስል በህለት ቱ። ወእለ ወደሐንካ። ሹክረን። ተማም። እግል እሰአለከ ምነ ሐዘ ለዐልኮ ሰኣል ኖስከ ጃወብካሀ። ዲብ ዐለዮ ሐቆ ፈገርከ፣ ድራሰት እግል ኢዋሰልካ እግል ኢበለካ፣ ፈኖስከ አትመምካህ እግልዬ። አዜ ጠይብ ሓይሳም መተንስየትነ፣ እሊ እግሉ ትሰምዖ ህሌኩም ጋሻይነ፣ በህልቢ የማነ ማልክ ምን ውላድ ከረን ቱ፣ ኤሪትሪ፣ ዲብ ዐለዮ ነብር ለሀላ ቱ፣ እንደ ዲቡ ሙስተሚዕ ናይ ራድዮ ሰእዮብ ቱ፣ ወፊ ነፍሰ ልወቅት ምነ አዜ ዲብ ሙጅተማዕና ምነ ሸባብ እብ ሕዳም እብ አጫብዕ ለልትዐለቦ ዕሉማም አካዲሚን ቱ። ወዮም ህዬ ዲብ እለ ሙናሰበት ለዐዘምናሁ። ጠብዓን፣ ራድዮ ሰእዮብ እግል ትታብዖ ለተሐዙ እብ ገበይ ናይ RBM እብ ቴሌቪዝዮን ዲብ ዳክል ዐድነ ተሐልፍ፣ ወክምሰልሁመ ዲብ ቀነዋት ናይ RBM ወዲብ ቀነዋት፣ ዲብ ቀናት ናይ ራድዮ ሰእዮብ ዲብ ናይ ዩትዩብ ተሐልፍ። ፈእለ እግል ነትአምረ ፈቴነ። ፈኡስታዝነ በህልቢ ምነ ሕዳም ሸባብ አካዲሚይን ዲብ እለ ዐለዮ ድራሰቶም እንደ አትመመው ወዋስሎ ለሀለው ቶም፣ ወፊ ነፍሰ ልወቅት ከማን ዋጅቦም ለሀይቦ ለሀለው ቶም፣ እብ እስትማዕ ወእብ ነሳይሕ እብ ኩሉ። ወአዜ ዮም ዲብ እለ ሕነ ዕንዋን እትለ መውዱዕ አው እግል ንህደግ ዲቡ ሓርያሙ ለህሌና፣ ዲብ እሊ ህድግ እሊ ምስል እግል ንናቅሹ ምስል ኡስታዝ በህልቢ እምብል ለህሌነ ሸዐብነ ዲብ እለ ብቆት እለ ሚ ተ ለብጸሐተነ ከሸዐብ ኤሪትርየ? እትለ ብቆት እለ ሚ ተ ለብጸሐተነ? እትለ ዕንዋን እሊ እግል ንናቅሽ ቱ ወዲቡ እግል ንትሃጌ ቱ። ፈእትለ ዕንዋን እሊ ዓመተን እስኪ፣ ኡስታዝ በህልቢ፣ ሚ ቱ መስለከ? ዲብ ዘመን ፈናን እድሪስ ሐመድ ዐሊ ሚ ልብል ዐለ? አፎቱ፣ አፎቱ፣ አፎቱ ክነ ገብአነ፣ አፎቱ አባይ ሰሐቀ ዲብነ ወፈታይነ አቤነ። እሊ መሻታቱ፣ እሊ መሻዕታሩ፣ እሊ መሻክል ምን በዲርና ቱ፣ እለ ሕላየት እለ ሙምክን እድሪስ ሐመድ ዐሊ ሰብዒናት ዲበ ሓሊሃ ቱ። ወምነ ከማን 20 ሰነት ወዴና፣ አናቅብል እምብል 20 ሰነት ወዴና፣ አብያት ግሩም ሐደግነ፣ አብያት ጸርነት ካሬነ፣ እብ ሰበትኩም መስኡሊን ውሕደት አፍያት የአቴት እንዴ ልብል ለሐለ ዐለ። ምን መንዙር ተእሪኪ፣ ምን መንዙር ምን ናይ ተእሪክ እንዴ ትበገስከ፣ ወስያስየን ልግበእ፣ እጅትማዕየን ልግበእ፣ ዲብ እሊ ተእሪክነ ሚ ተ ዲብ እለ ሓለት እለ ለአብጸሐተነ? ያኒ ዮም ሕነ ሸዐብነ ሕድ ኢነአምን ጋብአም ህሌነ። ወሕድ ኢነአምን እንዴ ገብእ ኖሱ ሕድ ኢንፈተ፣ ያኒ እብ ሕድ ክምሰል ነዕተርፍ፣ ያኒ እለ ናየተ፣ ያኒ ኦሮትከ መሰለን ለሙጅተማዕነ ኖሱ እብ ሕድ ለአዕተርፍ ይህላን ዲብ እለ ካርጅ ረኤካሁ ምን ገብእ። ፈዲብ እለ ሓለት እለ ሚ ተ ለአብጸሐተነ? እስኪ ምን እሊ ተእሪካይ ወአካዲምየን ወተእሪክየን ምኑ እንዴ ትበገስከ እግል ትሽረሕ እግልነ። ወእንተ ግድም ለትግሬትከ ግሩም ተ ለህሌት ሳክት ፈርሀካ እንዴ ኢኮን፣ ወእንሻለ እግል ነትራትዕ ዲበ። ትፈደል ኡስታዝነ። ሽክረን አደም። ወል እለን አስእላት እለን፣ ያኒ አስእላት አሳሲ ተን። እሊ ፋይሕ ወእስክ ክፋሕ መሰለሕ ለገይስ ሪም ለብዲቡ በሊስ ለተሐዝዩ። ለአኑ መሻክልና ሐቆ እስትቅላል ለአንበተ ሰበት ኢኮን። አሳሰን ኩሉ እት ሸዐብና ለጀራ ብዙሕ ለኢትሀደገ ጀራይም ዲብ ተፋሲል እንዴ አቴነ ወሸረሕናሁ። እዘ ላኪን ሕሉል እግል ንሕዘ ሰበት ብና፣ እትሊ ወቅት እሊ ሸርሐት ጀራይም ሐል ሰበት ኢለመጽእ፣ በደልማ ዲብላ ጅርም ወሙጅሪሚን እንዴ ረከዝና ንትሃጌ፣ ዲብ ሸዐብና እንዴ ረከዝና ምን ንትሃጌ ወሒሳቤ። ሰበት እሊ፣ እግል እለን ክልኤ ወሰለስ አስእላት እግል ንብለስ ጋና ምን ገብእ፣ ዲብ ሰለስ እንዴ ከፈልነ እግል ንርአየን ለወጅብ መስለኒ። አወለይት፣ ባህልቢ፣ ኡስታዝ ባህልቢ፣ ማዕሌሽ፣ ሽወያ እግል እግያከ። ምስለ እንደ አልገብከ፣ አነ ይምክን ልብ ይከሬኮ ዲባኒ እንሰርካት በዐልኮ። ለንዛም ኖሱ፣ ለንዛም አዜ ለሐክም ለሀለ ህዬ፣ አክል አይ እደ ህሌት እግሉ፣ ዲብ እሊ ለባጽሓሙ ለህሌነ። ምን ታሪክ እንደ ትበገስከ እስከ ንዛም በጽሕ፣ ለእደሁ ህዬ አክል አይ ተለ ከማን ናይከ ተቅይም፣ ናይከ ገምጋም ግተ ተሐዜና። ትፈደል። ተማም፣ ተማም፣ ተማም። ኦኬ። ወል ዲብ ሰለስ እንደ ከፈልነ እግል ንርአዮም ወጅብ። አወለይት፣ ሚቱ ለዲብ እሊ ብቆት እሊ ለከሬና ለትብል ሰዋል እግል ንብለስ፣ ሕነ እግል ንረክዝ እቱ ለብዲብና ሰዋል፣ ሸዐብና ሚ ሰበት ኢወዳቱ እስክ ዮም ሐል ለኢረክባ ለትብል ሰዋል እግል ንርአያ፣ ያኒ ምና ለልብል ረአይ ብዬ። ካልአይት ህዬ፣ እሎም ሕክም ዝልም ለመርሖ ለህለው መን ቶም ወከፎቶም ለለሐክሞ ለህለው ወሚቱ ሀደፎም ለትብልማ ፈተሾት ለተሐዝያ መስለኒ። ሳልሰይት ህዬ፣ ለእግል እሎም ከሪት ለመርሕ ለህላ አርወ ከብድ ዐድ፣ ዲክተተር ከብድ ዐድ ሌጣቱማ እግልና ለመስል ህግያና ለልትሃጌ እት ቀበትና እንደ አታ እግልና እግል ፈርትክ ለመጽአ አባይ ከደንቱ ለትብልማ በርዱ ፈተሾት ለተሐዝያ። ለአኑ እሊ ኩሉ እት ሸዐብና ለጀራ እከይ አፍዓል፣ ጅርሰት፣ ልጂእ፣ መሸዕታር፣ መትፈናታይ፣ ኢውሕደት፣ ከርህየት፣ ደማር ወጀራይም እብ ኦሮት መዋጥን ናይና እግል ወጠኑ ወሸዐቡ ለፈቴ፣ ሰኔት መስተቅበል ወጠኑ ለለሐስብ መዋጥን ተ ለጀረት ለልተብል ኢኮኒ። እትለ እግል እንተብህ ዲበ ለብዲብና ሓጀት ህሌት። ኦሮት ነፈር ኤረትርዪቱ ማ ኢኮን ለልትበሀል፣ እት ኤረትርያ ሰበት ትወለዳ ማ ሰበት ኢትወለዳ፣ አው አቡሁ ወእሙ ኤረትርዪን ሰበት ቶም አው ሰበት ኢንቶም ሌጠ ኢኮን። ኦሮት ነፈር ኤረትርዪቱ ማ ኢኮን ለልተብሉ፣ ናዩ ሕልም፣ ሳእየት፣ ሐዞት ወውፋእ፣ ያኒ ሎያልቲ፣ ያኒ አሊጀንስ ቱ፣ ያኒ ኤረትርዪቱ ማ ኢኮን ለልትብሉ። በርዱ አቡሁ ወእሙ ኢትዮጵይን ለገብአው ነፈር ዳም፣ ላኪን እግል መንፈዓት ወዐማር ኤረትርያ ለሸቄ፣ እግል ሀለዮት ወሀውየት ኤረትርያ ያኒ ለልትናደል፣ ናዩ ውፋቅ ምስል ኤረትርያ ለገብአ ነፈር ኤረትርዪ ቱ። ሰበት እሊ፣ ሐውና ኤርትራዊ እንዲ ሌጠ እንዴ ኢገብእ፣ ናይ እሊ ነፈር ሕልም፣ ሳእየት፣ ሐዞት ወውፋቅ ምስልናቱ መ ምስል ጎርና ለልብሉ አስባት እግል ንርአዮም ምህም ቱ ለልብል ተቅይም ብዬ። እበ አወላይት ኖቅጠት እግል አንብት ጋኮ ምን ጋብእ፣ ከመ ኩሉ አዳም ለአምሩ፣ ሸዐብና እብ ሕበር እግል 30 ስኒን እንዴ ትናደላ፣ እብ ማሉ፣ እብ ነሓሩ፣ እብ እስትሽሃዱ እግል እስትዕማር ኢትዮጵያ ምን ቅርዱ እንዴ ነቅለዩ፣ ሕርየት ለአምጽአ ሸዐብ፣ እግል ሚቱ እብ ሕበር እንዴ ትከምከመ፣ እግል እሊ ሸዐብና አጅያላ ለለፈነ ለህላ ኢሾክ ሕልቅም ምን ቅርዱ እግል ወርክዮ ለከብደት እሉ። እግል ሚቱ እትጃህና እንዴ ቀዌነ እብ ወለት ገበይ ለንሄርር ለህሌነ። እሊ ልብል እቡ ለሌኮ ሰበብ ሚ ቱ መስለካ? እሊ ሕክም ዝልም ዕምሩ እግል ልጠወር ለቀድረ እቡ ሰበብ ርኤና ምን ገብእ፣ ትርደት ናዩ እንዴ ኢገብእ፣ ድዕፍ ናይናቱ ለልብል ተቅይም ብዬ። እሊ እብ ህግያ ብትክት ሸዐብና ዶር ዐለ እሉ እብል ህሌኮ። ሸዐብ ውሕደት ራክብ ዐለ ምን ገብእ፣ እሎም እሾክ መርግ ሐተ ሌሊትመ ወኢጸንሖ ለልብል ተቅይም ብዬ። ሰበት እሊ፣ እዴና ዲብ ሕድ እንዴ ኢነአሽር፣ ሕነ ከም ሸዐብ ኖስና እግል ንፈትሽ ብና ለልብል ረአይ ብዬ። ኩል ኦሮት ነፍሱ እግል ልስአል ቡ። ኖስና እንደ ፈተሽና፣ ድዕፍና ሐቆ አመርና፣ ለሐል እት እዴና ታ፣ እት እዴ ሸዐብ ታ ለልብል ተቅይም ብዬ። አማንቱ፣ እሊ ኩሉ ሐቆ ሕርየት ለጀራ፣ ያኒ ጅርም ወዐዛብ ለገብአ ልግባእ ነፈር ሰአዩ ይዐላኒ። እስትዕማር ጋና ሰበት ፈግረት፣ እኪት ኩሉ ምስሎም ለፈግረ አምሰልናሃ። እኪት እበ ለአክፌት አምሰልናሃ፣ ኤረትርያ ገድም እኪት ሐልፈት ለትብል ሰአየት ዐለትና። ሰበት እሊ፣ ሰላም ወመስኩበት፣ ያኒ ዐማር ወተጥዊር፣ ሕርየት፣ ዐዳለት ወዲሞክራሲ ለአማደደ እታ፣ ሸዐብና እብ ራሐት ለነብር እታ፣ ያኒ እብ ደስቱር ለትትመቅረሕ ኤረትርያ ንስእ ዐልነ። ደአም ላኪን እብ ንያት ወሰአየት እቡ ሌጠ እምበል ፍዕል ለመጽእ ሰኔት ፍገሪት ሰበት አለቡ፣ እሊ ሕነ። ኤረትርያ ምን 1991 እስክ ዮም ኢተዓፌትኒ። ያኒ አሳሰን ሐቆ ሕርየት፣ ሀልየት ጀብሀት ሸዕብየት እንደ አክተማ እብ መንዱቅ ወርሳስ እንደ ወርኬካ፣ ለወጠን እብ ሰብ ምህነት ወእብ ሰብ መቅደረት፣ ያኒ ሲቪልያን እግል ትትመረሕ ዐለት እለ። ህቶም ላኪን ስሜት ወልባስ እንደ ቀየረው፣ ከመ እንተ ተአምሩ፣ እብ ሒለት፣ እብ አትፋረሆት፣ እብ መንዱቅ፣ ቅርመት እሳት፣ ሞት፣ እቅትጣፍ፣ ልጂእ ወዐዛብ ወዶነ። ብዙሕ ምን ሸዐብና እበ እሉ ለኢልትአመር ሰበብ እንደ አቅጠጠፈው ምክራይት ቀዌት ወገሌ ለጅአ። ሕማም ድቁብ ምን ሞት ኢለሐልፍ ልብሎ ሰብ ትግሬ፣ ሞትና ወለጃና ማሚ ሚ ተርፈ? ያኒ ለእት ከብድ ዐድ እብ ሕያይ ታርፍ ለላየ ሸዐብና ኢትስአል፣ ኢትትሐረክ፣ ኢትፍገር፣ ኢትእተ፣ ኢትሽቄ፣ ኢትድረስ፣ ኢትብኔ እንደ ቤለው፣ ያኒ ኢማይ ወኢሕያይ እንደ ወደው፣ ዐውል ቃሊ እንደ ልደፍዕ ጻንሕ ቱ ወልሰዕ ዳፍዕ ህለ። ያኒ ለሸዐብ ዲብ ጀወ አትፋርሆት፣ ያኒ environment of fear እንደ ከረው፣ ሸዐብ አምን ወአማን እንደ ሐግላ፣ ያኒ ዲብ ዐዛብ ነብር ህለ። ደአም ላኪን፣ እሊ ኩሉ እት ረአሱ እንደ ጀሬ፣ በዐል ቀሪኑመ እግል ለሌሌ ቀድር ይዐላኒ። እግልሚቱ ላኪን፣ ያኒ ጀብሀት ሸዕብየት ኤረትርያ ሐንቴ መራቀበተ ሐቆ አቴተ፣ እግል እሊ በሪእ ሸዐብ ዲብ እሊ መደረት ወዐዛብ ከሬቶ። ወለሸዐብ ህዬ ሚቱ ዘነቡ እግል ንስአል ብነ። ለወክድ ለህይ ሐቆ ሕርየት፣ ያኒ ለዐለ ናይ ሸዐብ ተሰውር አው ፈሃም፣ ያኒ post independence public perception ለንብሉ እብ እንግሊዚ፣ እብ ክሱስ ሲያሰት ወሀደፍ ጀብሀት ሸዕብያ አክል አይ ዐለ ለልብል ሰዋልመ እግል ንስአል ብነ። እሊ እብ እንግሊዚ perception blinds reality ለልበሃል ብሂል ህለ። ዎሮት ነፈር አው ሙጅተማዕ ሻክፍ ረአይ ሐቆ ቡ፣ አማን ትትገልበብ ምኑ፣ ልትዐወር በህለት። መሻክልና ቀደም እስትቅላል ለአንበታመ ምን ኢገብእ፣ እሊ ዐጃይብ እግል ልሽቀ ለቀድር ሸዐብ፣ እት ቀደም እስትቅላል ለጀረ ለዐለ እከይ መዋዲት ጀብሀት ሸዕብየት ኩሉ ርእዩ ወሰምዖ ይዐለ በህለት ኢኮኒ። ኩሉ ርእዩ ዐለ። እት ረአሱ ለጀረ ለዐላመ ብዙሕ ቱ። ላኪን አውለውየት ንዳል አከዶት ደማነት ሕርየት ሰበት ዐለት፣ አምጸት ሕርየት ሌጣ ዲኮን፣ እሎም ናይናቶም ለእንብሎም ፈንጎሕ ፈጅር አከሪት እንደ ገብአው እግል ልብልዑናቶም ለልብል ተፍኪር ይዐላኒ። ሐቆ እስትቅላል ላኪን እግልሚቱ ሸዐብና ወወጠንና ዲብ እለ ብቆት እለ ልትከረ ለትብል ሰዋል እግል ንብለስ፣ አወለን ሸዐብና ኩሉ አንዋዕ፣ ያኒ ጀራይም እት ረአሱ እንደ ኢጀሬ፣ እብ ክርን ውቅልት ኢበኬነ፣ እብ ክርን ውቅልት ላ ኢእምቤ፣ ሶት አማን ኢገብአናን። ያኒ እትሊ ፍላን ወፍላን እንደ ኢእምቤ፣ ሸዐብ ኤረትርያ ኩሉ በህለቼ ቱ። ሰበት እሊ፣ እት ወክድ ሕርየት ኤረትርያ እግል እሎም አከሪት ከፎ ንርእዮም ለዐላ ለትብል እግል ንርአያ ብነ። ሸዐብና እብ ፈርሐት እስትቅላል ዓውር ሰበት ዐለ፣ እኪት ናይ ጀብሀት ሸዕብየት እግል ልርኤ ወላ እግል ልስማዕ ቀድር ይዐላን ለልብል ተቅይም ብዬ። ለፈርሐት ላኪን፣ እስትዕማር ከደን ምን ወጠንና ለአፍገርና እተ እያም ሰበት ዐለት ሌጠ እንዴ ኢገብእ፣ ሸዐብና እት ጀብሀት ተሕሪር ወጀብሀት ሸዕብየት ያኒ ለዐላ ሻክፍ ረአይ ዐለት እሉ ለልብል ወገም ህለት እግሌ። መሰለን፣ ርኤካ እሊ ጀብሀት ሸዕብየት ሐቆ ሕርየት ኤረትርያ ዲሞክራሲ ወዐዳለት እግል ትትአክድ ለትቀድር ሕዝብ ተ ለልብል ሰእየት ዐለ። ሰብር ሐቆ ወዴና ፈንጎሕ ፈጅር ተሕሲነት እግል ንርኤ ቱ፣ ሰላም፣ ራህየት፣ ሕርየት፣ መስኩበት፣ ዐዳል፣ ዲሞክራሲየት፣ ምልክየት ቃኑን፣ ሕቁቅ፣ ሕሽመት፣ ሕርየት ሐረካት ለመስል ብዕድ ሕቁቅ እግል ልትአከድ ቱ ለልብል ሻክፍ ሰእየት ዐለ። ሰበት እሊ፣ ገበይ ሻክፈት እንደ ጸበጥነ እብ ኢገበይነ እንደ ንትሀርበብ፣ ምን ዮም ፈጅር እንደ እንቤ፣ ማሌ ምን ዮም ለትሐይስ እቱ ዘመን ዐሬነ። እዘ ዲብ እሊ እግል ነአምሩ ለዐለት እና ሓጀት ምን ለሀሌ፣ ጀብሀት ሸዕብየት ሕዝብ ስያሲ እንዴ ኢገብእ፣ መዋጥኒን እንደ ፋኔት ለመጸት ንዛም ዐስከሪ ተ ለዐለት። በርዱ መብዝሖም መናድሊን ርኤከ ምን ገብእ፣ ጀብሀት ሸዕብየት ውድብና እንዴ ልብሎ ቶም ለአተው። ህቶምማ በርዱ ውድብ መስሎም ዐለ። ህቱ ሌጠ እንዴ ኢገብእ፣ እግሎምማ ምን ገብእ ኢሰያስ ዲብ ክልኤ ካፍሎም ዐለ። በኦሮት እንክር ሕዝብ ስር እሊ ምስጢራዊ ውድብ ለልብሉ ፍዕል እንዴ አምጽአ፣ እግል ሰሮም እንቱም እብ ሐጠር፣ መርወት፣ ፍርስነት፣ ፍክር፣ አምር፣ ምህዞ ወእሊታት ፍንቱያም ሰበት እንቱም፣ አባላት ናይ ሕዝብ ስሪ እግል ኒዴኩም እሙማም ህሌና ቤለው። እብ ካልእ እንክር ህዬ፣ እግላ እት ሕዝብ ስሪ ለኢትሐረው መብዝሖም መናድሊን በህለት ቱ፣ ዝንቡዓት ቤሎም። ግሉሎም በህለት በስ። ክመ ናይላ ሸዐብ ግባር ደንባር ለልቡሉ ለዐሉ ዘዐት በህለት ቱ። ያኒ ሴም ካቴጎሪ። እግለ እብ አማን እግል እስትቅላል ኤረትርያ ለሞቶ ለዐለው መናድሊን ግሉላም አው ላባም እንደ ቤለው ካፈለዎም። እዘ ባጋ ለትሐረው ዝንቡዓም እግል ኢልትበሀሎ፣ ለትበሀል እቶም እንደ ወዱ ቀትል፣ ሕሰይ ወገሌታት መጸው። መብዝሖም መናድሊን ህዬ እስትቅላል ኤረትርያ አምጻና እንደ ቤለው እንደ ለጣቅዖ ቶም ለአተው። ለሆም ህዬ ሕና አባላት ሕዝብ ስሪ ፍንቱያም ሕና እንደ ልብሎ አተው። ዳም ላኪን እሊ ሕዝብ ስሪ ለልበሀል ዐላ በርዱ ሕዝብ ይዐላን። ናይ ኢሰያስ ናይ ብሕታ ሸበከት ያኒ መኻበራት ወከደማት አምኒ ቶ ለዐለ። ምን ኩሉ ለላከሚቱ ምስለካ፣ መብዝሖም እሎም ናይ ብሕታ ናይ ቀትል፣ ዝልም፣ ጅርም፣ ያኒ ወሕሰይ መጅሙዐት ምስል ኢሰያስ ዲብ ሱልጠት መጸው። እሎም ቶም ለወጠን ምን ባሕ ወተሐት ካርያማ ለህለው ዮም። እብ ደንጎባ ሽውያ ሐር እግል ንትሃገቦም ቱ። እትሊ፣ ያኒ ሸዐብ እግል አምሩ ለብዲቡ ሚ ቱ መስለካ? ሀደፍ ሰውረት ኤረትርያ እስትቅላል እግል ልምጻእ፣ ወጠን እግል ንክደም ዲኮን፣ ዲሞክራሲ ወዐዳለት እግል ለአስስ ይዐላኒ። ሕናማ ምን ገብእ፣ ክል ዮም አማነት ሹሀዳ ትረሰዐት እምቤ። ላኪን ሹሀዳማ ምን ገብእ፣ ሹሀዳናማ ምን ገብእ፣ እግል እስትቅላል ዲኮን እግል ዲሞክራሲ ወዐዳለት ኢአስተሽሀደውን። እግሎም ወእግል ሸዐብ ኤረትርያ እብ ካምሉ እስትቅላል በህለት ዐዳለት ተ ለዐለት። እንሰር ባጋ ዐውተ እግል ርሒብ ገቢል ለልብል አስቃራት ርኤከ ምን ገብእ፣ ዐውተ በህለት በርዱ እስትቅላል ተ ለዐለት። እግል ዲሞክራሲየት ይዐለትኒ። ወእግል እስትቅላል ህዬ ሸዐብ እብ ሕበር አስተሽሀደ። እብ እስትሽሃዶም ህዬ ሕርየት መጸት። እሊ ዘይ ኩል ዮም፣ ያኒ ግንቦት 24፣ ያኒ ለነሕተፍሉ ለህሌና አምዕል እስትቅላል ነቲጀት ናይ 30 ሰነዋት እስትሽሃድ ሸዐብና ቱ። እለ አምዕል እለ ናይ ከደን አባይ፣ ናይ ከደን እስትዕማር ምን ወጠንና ለአፍገረ እታ አምዕል ተ። ሕርየት ኤረትርያ ናይ ንዛም ህግደፍ እንዴ ኢገብእ፣ ናይ ሸዐብ ኤረትርያ ተ። እግል ጀላብ ኤረትርያ ለደፈዕናሁ ዐውል ቃሊ ሰበት ቱ፣ ሐንቲ ሕክም ዲሞቅራጥየት ለትትሐተፍሉ ወሐንቲ ምልክ ዲክታተር ለተትካርሙ ቅሰት ኢኮን። እብ መሪር ንዳል እቡ ለመጽአት ነቲጀት እሊ፣ ያኒ ዔድ ሜላድ ኤረትርያ ዲኮን፣ ናይ ኢሳያስ ዔድ ሜላድ ኢኮኒ። አልምህም፣ እሎም ንዳል እንደ መርሐው ሕርየት ለአምጽኦ ህዬ፣ እስትቅላል እግል አምጽኦ ዲኮን፣ ወጠን እግል ልምርሖ ማንዴት ልግበእ መቅደረት ኦ ተጅሪበት ይዐለት እሎም። ዲሞክራሲ ወዐዳለት ለልብል መሽሩዕ ርኤካ ምን ገብእ፣ it's a process basically። ህቱ ህዬ አና ወእንተ ወእግልና ለመስሎ ሕያያም ቱ ለልሸቄ። አና ወእንተ ወእግልና ለመስሎ ሕያያም መዋጥኒን ቶም እግል ለአክዱ ለዐለው እሎም ኦ ለብዲቦም። እብ ሰብ ርሳስ ወማንዱቅ እንዴ ኢገብእ፣ እብ ሰብ ፍክር፣ እብ ዕልም ወዕሉማም ቱ ለልትአከድ። ነዐም። እት አያም ክፋሕ መሰለሕ፣ ያኒ እስትዕማር ከደን እግል ልፍገር እንዴ ቤላ፣ ሸዐብና ምን ከደን ዲብ ሜደን ኤረትርያ እተ ዐለ ከማ እንተ ተአምሩ። አና ወእንተ ላኪን ምን እስትዕማር ከብድ ዐድ እንዴ ሀረብና ዲብ ከደን መጽአነ። ሕና ሰበት ኢትናደልና ርኤካ፣ ሙስተቅበልና ጸልመተት። ሕልምና ሰርቀወ ዲኮን፣ ሕልም ሹሃዳ ላኪን እት 1991 ተመት። That chapter is basically closed. ነዐም። ዳም ላኪን፣ ሸዐብና እሎም እብ ርሳስ ንዳል ኤረትርያ ለመርሐው፣ እብ ቀለም አምር ወዕልም ወጠን እግል ልምርሖ ልትጸበሮም ዐለ። ወእስክ ዮም ለልትጸበሮ ኢልትሐገሎኒ። ነቲጀት ሰበት ኢረከብና ላኪን፣ ፍገሪት እሊ ኩሉ ንዳል ሚ ረከብና? ሚ አስተፌድና ምኑ? ለትናደልና ሚ እንተጄነ? ለእስተሻደው ህይ ሚ እንተጀው ለልብል እሊ ኩሉ ሰእየት ለልበትክ ሐቂቀት ምን እሊ ቱ ለልትበገስ። ወምስል ኢትዮጵያ ወሔሰና ዐላ ለልብሎመ ኢትሐክሎ። እምበል እሊመ፣ እተ መደት ክፋሕ መሰለሕ እብ ጀብሀት ተሕሪር ወጀብሀት ሸዕብየት ለጀራ ብዙሕ ለይትደዋ ጸልዐት ከም ዐላ እሙርመ ምንቱ፣ ናይ በዲር ጸልዐት እንዴ ነዓልጅ፣ እሎም ሐዋትናቶም፣ ናይናቶም፣ እግልናቶም ለመስሎ ወሉቃትና ለልትሃገው፣ ምን ቆምየትና ለፈግሮ፣ ምስልና ወእግልና ለትናደሎ ወአናደለው ሐዋትናቶም እንዴ እንቤ፣ ምን ቃኑን ቤት አብ እንዴ ፈገርና፣ እምበል ምልክየት ቃኑን፣ ስያደት ቃኑን አው ደስቱር እግል ልምርሑና እብ ልብ ነስሐሐት ትከበትናሆም ወአመናሆም። ሰበት እሊ፣ ዲብ ብዕድ ጸልዐት አቴና በህለቱ። ያኒ ብዕድ ጸልዐት ለትነስእ ገበይ በደ አንበትና ወእምበል አሳሰት ቃኑን ዐማር ወጠን ለልብል ገበይ ሰእየት እብ ዒን ዕዉር አንበትናሁ። ላኪን ሕነ አመናሆም ዲኮን፣ ህቶም ላቱ ምን በዲር፣ ያኒ፣ መን ከምቶም፣ ሐዞቶም፣ ራእዮም፣ ሀደፎም ወሀውየቶም አሱላምና ቱ። መሰለን፣ እሊ ሰውረት አው ሜዳን ኤረትርያ ምን ኦሮት ተንዚም ወለዐል እግል ልርፈዕ አው አስተሕምር ኢቀድርኒ ልብሎ ዐለው። እግል ኦሮት ሀደፍ፣ ያኒ እግል ሀደፍ እስትቅላል እንሸቄ ህሌና ልብሎ ዐለው ዲኮን፣ ኢሳያስ ወለሑዳም እት በሀካቱ ለዐለው ናይ በኖም ሀደፍ ከም ዐለት እሎም፣ ያኒ ሐር ለዛህረት እግልናተ። ሕና ወሀደፍና ለልብል ቦርዱ ናይ፣ ያኒ አህዳፍ ርኤካሁ ከአካ ምን ገብእ፣ ያ፣ እግሎም ለነፍዕ፣ እግሎም ለለተንሴ፣ እግሎም ለለረይሕ፣ ሐዘቶም ወሀደፎም ለለሰልጥ ዲኮን፣ ሐዞት ወረአይ ሸዐብ ኤረትርያ ኢየግሞምኒ። እብ ክሱስ መውዱዕ ኤረትርያ ወኤረትርያ አሰፍ ይዐለ እሎምኒ ወዜማ አለቦምኒ። መሽሩዕ ወሀደፍ ናይ ኢሳያስ ወቴልየቱ ሐዮት ወደሕነት ሸዐብ ወአከዶ ዲሞክራሲ፣ ዐዳለት፣ ሰላም፣ ያኒ ራህየት እንዴ ኢገብእ፣ ቀትል፣ አቅጥጣፍ ወደማር ቱ። ተማም። እሎም ዲን አለቦም፣ ተማም። ቆምየት አለቦም፣ አቅሊም አለቦም፣ ሀውየትመ አለቦም ወደሚርመ አለቦም። እንተ አየድካሆም ከ ምን ገብእ፣ ኦሮሞታይ እንተ ወላ ይሁድ፣ እብ ኩል እብሉ ለኢከስስ ሀገራዊ እንተ፣ ጅግና ልብሎከ። አይወ። እዘ ሚ ቱ መስለከ፣ እንተ እስሌማይ ግባ ወላ ክስቴናይ፣ ሰዋል ሐቆ ወጀህከ፣ ብዙሕ ሰዋላት ሐቆ ሀረስከ፣ ክን እግል ግባእ ይዐለት እሉኒ፣ እሊ እግል ሸዐብና ወወጠንና ኢነፍዕን ሐቆ ትቤ፣ እት ገበዮም ሰበት በጥር ህሌከ፣ ጠዋሊ ከም ጬወት ለሐቁከ አው ቀትሉከ በህለት ቱ። ቀደም ሕርየት ከማ እንተ ተምሩ፣ እብ እሊ መካይድ እሊ ምክራዮም እንደ ትቀወይት ከም ጬወት ለሐቀው ብዝሓም ቶም። በርዱ ምና 65 አልፍ ለእስተሽሀደው መምክን ሰር ምኖም ንዛም ሸዕብየት ቃትሎም ገብእ። ናም። ሕነ ወሀደፍነ ለልብሎ ሀደፍ ሸዐብ አጸልመቶ ዲኮን እግል መንፈዐት ሸዐብ ለገብእ ሰኔት ሀደፍ ሸዐብ ይዐለት እሎምኒ። እግል ሸዐብ ኤረትርያ፣ ያኒ፣ ሕሽመት ልግባማ ወላ ረሕመት ይዐለት እሎምኒ ወዜማ ይህሌት እግሎምኒ። ተማም። እተ መደት ለሃ ከማ ቀለስ ቤልኮካ እሊ ገባር ደንባር ለልትበህል ዘዓት ዐለት እሎም። አይወ። ሸዐብ ቃዊ ወጃህል በለቶም ቱ። እሊ ዘዓት ቅብብ ወኢሕሽመት እት ረአስላ ለበልዖም፣ ለሰትዮም፣ ለሳዕዶም ለዐላ፣ ያኒ ለመይት ምስሎም ለዐላ ሸዐብ ቱ። ያኒ እትሊ ሸዐብ ሙጅተማዕ ለየሐሽም፣ ዐቢ ለየሐሽም፣ ዐቢ ዐድ ለየሐሽም ጠቢዐት ናዮም፣ ያኒ እሻረት እሊ ቤዚክሊ ናዮም ትሬድማርክ ዐለ። ወብዕድ ህዬ እሊ ሰውረት ውላዳት በልዕ እንዴ ቤሎማ እሻረት ቀይሕ አርእዮና ዐለው። እሊ ኩሉ ደሊል ካፊ ዐለ። እዜማ ምን ገብእ እዘን ኢከሬና ዲኮን፣ ህቶም ላኪን እሱላምናቶም። እት ደንጎባ፣ ያኒ፣ ሰብ እሊ ጠቢዐት ወከይ መዋዲ ሕኩመት እንዴ ገብአው፣ ያኒ፣ መጸው ወእግል ኩሉ ሸዐብ ኤረትርያ ዐረው እቡ። ሰበት እሊ፣ እብ ተስዒናት እግል ሕቁቆም እግል ልስአሎ ምን ማይ ሐባር እስክ አስመራ ለትበገሰው ሙዐወቂን ሐርብ፣ ምስኩናም ሐርብ፣ አይወ። እብ ቅወት ካሰት እሊ ስፔሻል ዩኒት ለትረሸሸው ምስኩናም ሐርብ ማይ ሐባር ርኤካ ምን ገብእ፣ ምስሎም እንዴ ትናደለው ለመስከነው ምስኩናም ሐርብ ኤረትርያ ቶም። እግል ምስኩናም ሐርብ ሱኣል ሀረስኩም እንዴ ቤለው ለበልዐዎም፣ እግልዬ፣ እግልካ ወእግል ሸዐብ ምን ከም ወዱና ከም ጸሓይ ዋድሐት ዐለ። ለምስኩናም ከም ትረሸነው፣ ሸዐብ ሚ ቤላ ምስለካ? ዐሪፎም ኮፍ ዘይብሉ ቤሉ፣ ጸጊቦም። ናይ እሊ ተርጀመት ዋድሕ ቱ። ብእንግሊዝ እሊ silence is consent ልብሉ እሊ፣ አዚም አየዶት ለአሽር በህለት። እት መጦር ምስኩናም ሐርብ እንዴ ገአካ፣ እግሎም ሐቆ ኢዳፈዕካ፣ እግላ ሙጅሪሚን ተአይድ ህሌካ በህለት። ለሑዳም ሐረካት ለአንበተው ማ ምን ገብእ፣ ከም እዕትቃላት ፎርቶ ለልግበእ ማ እዕትቃላት ሙጅመዓት 15፣ ለጂ15፣ ሸዐብና እብ እትሓድ ሰበት ኢአየደዮም፣ ህቶምማ ፈሽለው ወእሊ ሕነ። ምን እሊ ለኢትትፈንቴ ህዬ፣ እት አስላፋት ተስዒናት እት ረአስ ሸዐብ ከረን ለጀራ ጀራይም ቱ። ቀደም ሕርየት ዲብ ሱዳን እንዴ ለጀአው፣ እስክ ተቅይር መጽእ እግል ደወሉ ዲብ ሱዳን እስክ ሕርየት እንዴ ልትጸበሮ ለጸንሑ መዋጥኒን፣ ከመ እንተ ተአምሩ፣ ሕርየት ከም መጸት፣ ሰሮም እምበል ሰዳያት ሕኩመት ወእምበል ሰዳያት እመም ለመተሒዳ ምን ልጁእ እስክ ዐዶም ወሽፍሮም እቅቡሎም ዐለው። እምበል መሳዐደት ሕኩመት ወመሳዐደት እመም ለመተሒዳ ዲብ ዐዶም እንዴ አቅበለው፣ እት ሽፍሮም ቤት እንዴ በነው እግል ይንበሮ እንቡታም ዐለው። አዳም ላኪን፣ ጀብሀት ሸዕብየት ለእሉ ባንያም ለዐለው አብያት ሰከን እንዴ ፈርተኮ ምኖም፣ እምበል ተዓዊድ ወእምበል ቀየር አብያት እት ከደን ብራቀ ከረዎም። ነዓም። ሰበት እሊ ህዬ ምን ልጁእ ለመጽኦ መዋጥኒን ዲብ ልጁእ አቅበለው። ሕና ላኪን እዜማ ምን ገብእ እብ ክርን ውቅልት ኢቤኬነ፣ እብ ክርን ውቅልት ላእ ኢንቤ፣ ሶት አማን ኢገብአነ። ክል ነፈር ለሕሸክሽክ ዐላ ዲኮን፣ እብ ዋድሕ እግሎም ለዳፍዓ ነፈር ይዐላኒ። ዐላ ምን ገብእ ረአያሙ ይሕናኒ። ለሕዳም ታርፋም ለዐለው ህዬ እት ሸዐብ ከረን ተእሲር ለዐለት እሎም ምን ከደን ለአቅበለው መዋጥኒን ህዬ ሸከምኩም አርሄንኩም እንዴ ቤለው ከም ጨይወት ሐቀቀው። ሙብዝሐም እሎም ሸከምኩም አርሄንኩም እንዴ ቤለው ምክራዮም ለትቀዌት መዋጥኒን ሰብ መህነት ወሰብ ንዋይ ሰበት ዐለው፣ መደረሲን፣ ሐካይም፣ ትጃር ለምስሎ ብዕድ ሰበት ዐለው፣ ምን ስፍር እንዴ አንበተው ምስል ሸዐቦም ዐዶም ለበኑ ለዐለው ቶም። እዜ እሙ ድወል ቱ አረይሞት ሸከም ጅርም ለገብአ። እብ አያ ቃኑን ቱ። ካልአይት ህዬ፣ አረይሞት ሸከም ምስል እርሃብ ሰበት ለጸብጡ ዐለው። መሰለን፣ እርሃቢን ዐለው እምበል፣ አያ ህለ ለሸክወት? አያ ሀለ ለአስፋል? አኪደት ሳብተት ብኩም፣ እግል ሚ ቱ መሓሚሆም እንዴ ወደው እግል ነፍሶም እግል እዳፍዖ ለይሰምሐት እግሎም ለቤላ ሸዐብ ይዐላኒ። እዜማ ምን ገብእ አዚም ዐለት፣ አዚም ተበስ። እብ ለገበት ትግባእ ጀሪመት ሽኩያም ኢኮኒ፣ እምበል ለገበት ትግባእ፣ ያኒ ሸክወት እስክ ዮም ሐያቶም እተ ስጅን ትበለ ህሌት። እተ መደት ለሃ ርኤካ፣ ሸዐብ እግል ጀብሀት ሸዕብያት ለአምኖም ሰበት ዐላ፣ መሰለን እንተ ዐድል እርሃቢ ቱ ሐቆ ቤለው፣ እርሃቢ እንተ በስ፣ ኸላስ። እግል ሚ፣ ፈርም ዲብከ። የስ፣ እግል ሚ፣ ከፎ እብ ሚ አስባት ለልብል ሰዋላት ይሀላኒ። ለልስአል ብዙሕ አዳም ይዐላኒ። ይዐላኒ። እንዴ ትከምከምከ በህለቼ ቲ ዲኮን እት ቤቱ እንዴ ገብአ ለልሕሸክሽክ ላቱ ኢትሐገልኒ። ወከምሰልሁመ እብ ዒን ቃኑን ርኤከ ኦሮት ነፈር እንዴ ትሸከ ቤት ፍርድ ዛልም ቱ ሐቆ ኢቤለዩ በሪእ ቱ። ያኒ እሊ እብ እንግሊዝ እሊ one is innocent until proven guilty ለልቡሉ። ነዓም። ሰበት እሊ እሎም ህዬ innocent ቶም ለዐሉ። ዲብ ቃኑን ወዐዳለት ለብዲቡ ወጠን ቃርባም ኢኮን። ዲብ ቃኑን ወዐዳለት ቃርባም ኢኮን። ቃርባም ኢኮን። ተማም ዶክቶርነ። አዜ ለዘመን ገይስ ምኒነ ህለ፣ ወለመስኡልየት ህዬ አዜ ሕነ ሸዐብ ኤሪትርያ ምነ መስኡልየት ጅዙእ ልትሐመል። አይወ፣ ጅዙእ ልትሐመል። ወለታሪክ ህዬ፣ ዲበ ታሪክ ህዬ ለክላፋት ለበዲር ለዐለ፣ ሀል ዲብ እሊ ናይ ምን ሐቆ 91 እሊ ጀብሀት ሸዕብየት ለወዴቱ ዲብ ሸዐብ ኤሪትርየ። ቅርድ ለቡቱ ምን በዲር ምነ ዘመን ክላፋት ምን ፍንጌሆም ፍንጌ ጀብሀት ተሕሪር ለዐላቱ፣ ለአነ ዲበ አወለ ህግያነ ሕላየት እድሪስ ሐመድ ዐሊ አፍቀድኮከ። ናይ ሐርብ አህልየ ዲቡ ወዲብ ዕሬ ከፎ ለሐለ ዐለው እሊ። ፈአሳስ ለቡ አሳሱ ለህይቱ ወላ እለ ሲያሰት ለሐቆ 91 ለመጸተ ምን ጀብሀት ሸዕብየት ያኒ። ከመ ቤልኮካቱ፣ ህቶም ያኒ ናዮም ሀውየት ወሀደፍ ያኒ እምርት ዐለት። ላኪን ሕና ያኒ ልብ ኢከሬነ ኢኮን። ሰበት እሊ፣ አነ እግል ሊበሎ ለሐዜኮ ሚ ትመስለካ? ሸዐብና እሊ ኩሉ ጀራይም ሸዐብ እንደ ጀሬ፣ ኦሮት ነፈርማ ምን ገብእ፣ ያኒ እብ ክርን ውቅልት ላ ኢበለን። ሰበት እሊ አና ሚ ቱ ለልብለካ ለህሌኮ መስለካ? እሎም፣ ያኒ፣ ከማ ህግየ ቃኑን ለልቡሉ እሊ፣ ብህግየ ቃኑን እሊ habeas corpus ለልበሀል፣ ለትሰጀና መዋጥን፣ ያኒ፣ እት ፍርድ እብ 24 ሰዓት ሸክወት እንደ ቀረበው፣ እት ፍርድ ሐቆ ኢቀደምካሁ፣ ቤቱ ለቀብል። ልጠልቅ ዐለ። ያኒ፣ ኦኬ፣ ልጠልቅ ጠልቆ ህለ እግልካ። ለትሰጀነ መዋጥን እት ፍርድ እግል እቅረብ ዲኮን፣ እት ፍርድ እንዴ ተቀርቦ፣ ለሸትቶ ጋካ ምን ገብእ፣ እሊ ከጥወት ቃኑን ኢኮን ወሐቆ፣ ያኒ፣ ሕርየት ለአንበታ ኢኮን፣ በዲርማ ለወድዉ ለዐለው፣ ያኒ። ላኪን አውለውየት ናይ ሸዐብና ሕርየት ሰበት ዐለ፣ ኩሉ፣ ያኒ፣ እንዴ ከም ለይርአ እንደ መስል ለሐልፉ ዐለ። ኮይስ፣ ኮይስ። ተማም ዶክቶር። አዜ ዲብ እለ ንኢሽቱ እግል ሐብሬ ሐዘ ምን ከሌኮ ከማን፣ ያኒ፣ ጭመም ግተአብር እግልዬ። እሊ ንዛም ሕክም ዲብ ኤሪትርያ ለህለ። ዲክታቶር ቱ መላ እንተ ዘ ዕሉም ሲያሲየ political science ደረስከ። Political science እግል እሊ ንዛም ናይ ኤሪትርያ፣ ሕክም ናይ ኤሪትርያ ሚ ወሰፉ? ዲክታቶር ወቤለዩ ዐለ ወላ ብዕድ ስሜት ወሀበዩ ዐለ? እስኪ ሽወየ ዲብ እለ እበ ሐሬታ ዲብ ዕንዋን ብዕድ እግል ንእቴ። አማንቱ፣ እሊ፣ እሎም ኤሪትርያ ለሐክሞ ለህለው አንፋር መንቶም ለትብል ንቁጠት ዲባ እግል እምጻቱ። እግል እሊ ሕክም ዝልም ገሌና፣ ያኒ፣ ዲክታተር እምብሉ፣ ወገሌና ህዬ ንዛም እምብሉ። እብ አማን ላኪን፣ እሊ ዲብ ዐድና ለህላ ሕክም ዲክታተር ሌጣቱ። አበ ንዙማም ቶም፣ ላኪን ንዛም ቶም፣ መብዝሖም ዲክታተራት ርኤካ ምን ገብእ፣ ሱልጠት ፈቱ ዲኮን፣ ሸዐቦም ወዐዶም እክል እሊ ኢደምሩኒ። አይወ። እብ ክሱስ ሲያሰት ታጌካ ወከተብካ ጋካ ምን ገብእ፣ መምክን ሰጅኑከ። ላኪን ኢትትሐረክ፣ ኢትሽቄ፣ ኢትድረስ፣ ኢትብነ ኢልብሉኒ። መሰለን፣ ርኢስ ሩዋንዳ ዲክታተር ቱ። ላኪን በለዱ እክላይ ከም ዐመረያ ራያመ ሐንረ። ሙአሰሳት ተ ኩለ እና። ያ። ወአንጎላ በርዱ ዲክታተር ቱ። ናይ ዩጋንዳ በርዱ ዲክታተር ቱ። ላኪን እዘ እት ዩጋንዳ ሌጠ 65,000 ኤረትርዪን እት ዩጋንዳ ነብሮ ህለው። ከምሰሌሁመ እት ሩዋንዳ፣ አንጎላ፣ ጅቡቲ፣ ሱዳን ነብሮ ህለው። ናይ ኤረትርያ ዲክታተር ሌጠ ዐለ ምን ገብእ፣ ምን ናይ ዐዶም ዲክታተር እንደ ሀርበው ዲብ ናይ ጋና፣ ናይ ከደን ዲክታተር ወይ ገስ። አቤ። ሰበት እሊ፣ እሊ ናይ ዐድና ምን ብዕድ ምልክየት ለትፈንትዮ ሓጃት ምን ለህሌ፣ እሊ ሕክም እሊ ሕክም kleptocracy ለልትበህል ኑዕ ዲክታተር ቱ። Kleptocracy በህለት፣ አቤ፣ እግል እሽረሓቱ። ያኒ kleptocracy በህለት ሕክም ሰረቂት በህለት። መሰለን፣ ዲሞክራሲ ዶል እምብል፣ ሕኩመት ሸዐብ፣ እብ ሸዐብ ለልሸቄ ወእግል ሸዐብ ለሸቄ ሕክም በህለቱ፣ ምሽ? እሊ government of the people, by the people and for the people ለልበህል እብ እንግሊዝ በህለቱ። ወሕክም kleptocracy ላኪን ብልዓክስ ቱ። ሕኩመት ሰረቂት፣ እብ ሰረቂት ለልሸቄ ወእግል ሰረቂት ለሸቄ ንዛም በህለቱ። ሰበት እሊ፣ ህግደፍ ለልትበሀል ንዛም፣ ኦሮት ነፈር ለሰውጉ ንዛም ሰረቂ ቱ። ያኒ ከማ እንተ ኢቀዌከው፣ ህቱ ወዚር እዕላም ቱ፣ ወዚር ድፋዕ ቱ፣ ወዚር ዳክል ቱ፣ ወዚር ማዕድን ወርዝቅ በሐር ቱ፣ ወዚር ኩሉ ቱ። በስ ምን ለሐዘ ለህይብ ወምን ለሐዘ ከልእ፣ ምን ለሐዘ ሰርቅ ወምን ለሐዜማ ሰረቅነ ድእትከ። ምን ለሐዘ ቀትለካ ወምን ለሐዘ ምሕረካ፣ ምን ለሐዘ ሰጅን ወምን ለሐዘ ፈትሕ፣ ምን ለሐዘ እምበል ቀራር ፓርላማ ወእምበል ቀራር መአሰሳት ዐስከርየት እት ሐርብ ለአትየከ፣ ወምን ለሐዘ ለእንሰሐበከ፣ ወምን ለሐዘ እትፋቅየት ወደ፣ ወምን ለሐዘ እትፋቅየት ወርዴ። ፈርትክ፣ ፈርትክ። ወእንሰር በጋ፣ ሽውየ አንተብሆት ለተሐዝዮ ቀድየት ሚ ቱ፣ ሐንተ ሕክም ክሊፕቶክራሲ፣ መአየዲን ለልትበህሎ እት ጀፈር እንደ ገበው፣ ለልጣቅዖ፣ ለልሳስዖ፣ ለልሐሱ፣ ሰላዲ ለልትፋግሮ፣ ያኒ እብ ምራድ ወእብ ቀስብ በህለት ቱ፣ እግል ለህሉ ቀድሮ። ሰሕ። እግል ኖሶም ከም መአየዲን ቶም ለለዐልቡ ዲኮን፣ ዶሮም ወመሻረከቶም ሕድድት ሌጠ እንደ ኢገብእ፣ መብዝሖም እት ሕክም ክሊፕቶክራሲ ዶር ወመሻረከት አለቦም። መንፈዓትመ ኢረክቦኒ። ህቶም መሻቂ ናይ ክሊፕቶክራሲ ዲኮን፣ ናዮም ፍክረት ልግበእ ማ ረአይ አካን አለቦኒ። ዲብ እንትኻባት ኢሊሻረኮኒ፣ ናይ ሕኩመት እትየት ልግበእ ማ ፍግረት ኢሊሸረሕ ግሎምኒ። ያኒ እሊ አኑዋል ባጀት ለእምብሉ ብእንግሊዚ። መሰለን እሊ ኤረትርያ ምን ቢሻ ከም ቢልዮን ከም ረክበት ለለአምር መአይድ የላኒ። ለሰላዲ አያ አታ እንደ ቤለው ማ ኢልሰአሎኒ። ለሰላዲ አያ አታ እንደ ቤለ ለልሰአል ነፈር፣ ያኒ መዓርድ ገብእ በህለት ቱ አውቶማቲክሊ። ኦሮት ነፈር አና መአይድ አና ለልብል ሜርሐዩ እግል ለክተይር በክት ሐቆ አለቡ። እቴት ወፍግረት ሕኩመት ሐቆ የአመረ፣ እብ ክሱስ ዐዛብ ሸዐቡ ወወጠኑ ረአይ እግል ለሀብ ሐቆ ኢቀድረ፣ ተአይድ ናዩ እት አጣቅዖት ለትሐደደት። ከማ ቀለስ ቤልኮካ፣ ህቱ ወእሎም ህቱ ለመርሖም ሑዳም አንፋር፣ ዲን አለቦም፣ ቀውምየት አለቦም፣ አቅሊም አለቦም፣ ደሚር አለቦም፣ ዔብ አለቦም፣ ሀውየት አለቦም። ሰረቂት ወመናፍቂን ምን ኩሉ አካን፣ ያኒ ምን ኩሉ ቆምየት ወምን ኩሉ ዲን ለመጽአው ቱ። አውልየት ናዮም ዲን፣ ቆምየት፣ አቃሊም፣ ቀቢለት እንዴ ኢገብእ፣ ሐቆዬ ሰዓር ኢትብቀል ትብል ስርቅ፣ ዝልም ወቅትል ተ። እዜ እስሌማይ ልግበእ ማ ክስቴናይ ሰራቅ ሐቆ ገብአ ሰራቅ ቱ። ዜልማይ ሐቆ ገብአ ዜልማይ ቱ። ሙጅሪም ሐቆ ገብአ ህዬ ሙጅሪም ቱ። ሰራቅ ወድ ሐላል ወድ ረቢ ረአያም ይሕናኒ። አይወ። ወድ ሐላል ምን ገብእ ሰራቅ ወኢትበህላ። ኩሎም፣ ያኒ፣ ውቁላም ሰብ ሱልጠት ክስቴናይ ልግባእ ዜመ ምን ገብእ ስሌማይ፣ ሰራቅ ወዜልማይ ሐቆ ገብአ፣ ሰራቅ ወዜልማይ ቱ በስ። ሰበት እሊ፣ እሎም ኢነፍዖ ወኢሸፍዖ፣ ያኒ ኢሸቁ ወኢለሸቁ፣ ላኪን ኢትትሐረክ፣ ኢትሽቀይ፣ ኢትዒሽ እንደ ቤሎ፣ ያኒ ሓድር ለዐላ ለአግአዘው፣ ጥሉል ለዐላ የብሳ፣ ዕሙር ለዐላ ደመረ፣ ዋልዳይ ዐዛብ ውላዱ ዲኮን ሰኔት ውላዱ እግል ልርኤ ከም ኢቀድር ወደው። ናም። እሊ ደማር መናበረት፣ ደማር እጅትማዕየት፣ ደማር እቅትሳድ፣ ደማር ምስተቅበል ሸባብ፣ ደማር ሐያት ለመስል ጀራይም ወአከይ አፍዓል ለጀረት እቱ አቅሊም ልግባእ ማ ቆምየት ወላ ዲን ይህላኒ። እዜ ምስተቅበል ሸባብ እት ብንየት አብያት፣ ከመ እንተ ተብምሩ፣ ያኒ መስኡሊን ወከስኮተት ጀርዲን መስኡሊን ሐልፍ ህለ። መስተቅበል ደርስ፣ መስተቅበል ሽቁል፣ መስተቅበል ህዳይ ወሕጻይ፣ መስተቅበል ኩሉ ሐያትና እንደ ጸልመቶ፣ መሳድር ርዝቅ ናይ እሎም ሰረቂ ሰብ ሱልጠት ጋብአም ሕነ። ሰበት እሊ፣ እሎም ለተሸዕልል ጀሪመት እት ረሽመት ለበጽሕ ስርቅ ወዝልም እንደ ወዱ ለጸንሖ ሙጅሪሚን፣ ኩሉ አፍዓሎም ወተፍኪሮም አፍዓል ዲን አለቡን። አፍዓሎም ወተፍኪሮም ምነ ናይ ሸይጣን አከት ዛቱ። ከማ ሸዓብ ትግረ ልብሉ፣ ጌሜ አለቡ፣ ጌሜያይ ሸይጣን ቱ ልብሉ። ናም። እግል እሎም ለገምዮም ለህለ እሊ ሸይጣን ቱ፣ ወእግሎም ለገሙ ለህለው ህዬ እሎም ሸዋጢን ቶም። ናም። እሎም እምበል ሀባ እንካ ለኢለአምሮ ሕክም ሰረቂት ምን ሕያይ ሌጠ እንደ ይገብእ ምን ማይትማ ሰርቆ። መሰለን ሬካ እሊ ሰነት መጸት እሊ ናይ 20 ዩንዮ አምዕል ሹሃዳ እብ ከዋድር ለወዱ ናይ ሕሰይ ብካይ እሊ ወሽምዕ ፊና ሽምዕ፣ አማን ሺ ለልብል ፍዕል ለኢተልዩ አስቃራት ሹዓራት እሊ። ኤረትርያ ዐባይ ወጠን ታ፣ ወብዙሕ ያኒ ርዝቅ ለብዲባ ወጠን ሰበት ታ፣ እግል ዓይለት ሹሃዳ ለገብእ ሰላዲ ርምቅ ኢለአትሐዝያኒ። እሎም ላኪን ሰነት ሰነት ሽሂድ እግል ንፍቀድ ቱ፣ እግል ውላድ ሹሃዳ፣ እግል ዓይለት ሹሃዳ እግል ንሰዓድ ቱ ገሌታት እንደ ቤሉ፣ ምን ቀበት ዐድ ወካርጅ ሰላዲ እንደ ረምቆ፣ ዮም አለቡ ሰላዲ እንደ ከምከመው ጀምዖ። ወውላድለ ሹሀዳ ዲብ ሰሐራ ሞተው፣ ወዲብ ሞተው። አርገው፣ ወዲብ አሮበ ሽውቱታም ሀለው። ወላሂ ያ ዶክቶር፣ ዮም እትላ ለአሰፍ ለወቅት ገይስ ምኒና፣ ለገይሰ ምኒና፣ ወላኪን ጠብዓን ክማ ካልእ ክፋል እግል ንሕዘ ምንካቱ ወሳልስ ክፋል እግል ንሕዘ ምንካቱ፣ ለአኑ ሀለ እግልና ዐላመት እስቲፍሃም፣ ኩዌሽን ማርክ መጽአና እስእለት ወእግል ንህደግ ዲቡ ቱ። ፊ ነሃየ ለሐል ሚ ቱ ለፍታሕ፣ ለደወ ሚ ቱ፣ ለሕማም እንደ አመርና ህዬ ዶክቶር ለመርመር ልብለካ። ፈሕነ እግል ንመርምር እግል ንጀርብ ቱ፣ ያኒ ደካትረ ዐበይ ሕናኒ እብ ኤረትርያ እግል ንመርምር እግል ንጀርብ ቱ። ምን ህዬ ለፍታሕ ህዬ እሊ ወእሊ ወእሊ ቱ ግቲበ ለካም ምኒከ እግል ንጸበር ቱ። ፍታሕ ናይ ዕልም፣ ፍታሕ ምን ታሪክ እንደ ትበገስከ ወምን ዕልም። ፈአዜ እትለ አወላይ ክፋል ዲብለ እግል ንከልሱ ቱ፣ ዲብለ የምክን ደሐን አምሱ በለና፣ አክር ክልመት ዲብለ አወላይ ክፋል፣ ዲበ እስከ ሳምን ለትመጽእ ለህሌት ህዬ እግል ንትርኤ ቱ። ፍርሰት እግል ሀበከ ናይ ክልኤ ደቂቀት ክልመቴን ሀበኒ። ኦኬ፣ ግሩም ቲ፣ ያኒ እግል ንዋስሉ ለመጽእ ሳምን እንሻአላህ። ከም ደቂቅ ብነ? አዜ ዘመን 40 ደቂቀት ወዴነ ከሌነ። ዲባ ሓጃት ለም እግል ንህደግ ዲቡ ቱ፣ ወአኺረን ዲባ ፍታሕ፣ ዲባ ሐል ሚ ቱ፣ ዲባ ሐል እግል ንህደግ ቱ። ወገሌ የምክን ዝያደት ምን ብከ ለትወስኩ ምን ብከ ወስክ፣ ምሽክለት ኢኮን፣ ያኒ የምክን ዘመን ነህይብ። ሚ ትመስለከ፣ ሐቴ ህሌት እሎም፣ ያኒ እሎም ክሊፕቶክራት ለልነፍዖ እቡ፣ ያኒ ስትራቴጂ እግል ነአምሩ ብና ለልብል፣ ያኒ ተቅይም ብዬ። ያኒ ሐምስ ሙምክን 10 ደቃይቅ ብነ ገብእ፣ 10? ደሐንቱ፣ ደሐንቱ፣ እንታይ ምክን፣ አልሙሂም፣ እት ሕጭር እንዳ በልከ በላ፣ ላኪን እግል ንዋስል እንቀድር። ለአኑ እለ ዕንዋን ዐቢ ቱ ለዲቡ ትታክል ለከ። ኦኬ። ዲክታቶር ኢኮኒ፣ ክም እናቱ ዶል ብዕድ ዶል እሊ ዶል እንወስፉ፣ ፍንጌ ዲክታቶር ወፍንጌ እሊ ሙቃረናት እግል ኒዴ ቱ። ኦኬ፣ ምሽክለት ኢኮ አተላሌ እንተ ዲብለን ደቃይቅ ታርፋት ለህለ። ኦኬ፣ ኦኬ። ዲብ ሕክም ሰረቂት ሚ ትመስለካ? ኩሎም ሰረቂት ሰበት ቶም፣ ወቅት፣ በክት ወአካን ሌጣቱ ለሐዙ ዲኮን፣ እት ስርቅ ወቅትል አትፋናታይ ኢወዱኒ። ዲብ ሕክም ሰረቂት ህዬ፣ ኩሎም ሰረቂት፣ ኩሎም ሙጅሪሚን ሰበት ቶም፣ አያ ምኖም ለአክድ ኢኮን፣ አያ ምኖም ለሐይስ ኢልትበሀልኒ። እከይ መዋዲቶም ምን መዲነት እት መዲነት ወምን አቅሊም እት አቅሊም ልፈንተማ ምን ገብእ ለሐይስ ምኖም አለቦምኒ። ዲብ ሕክም ሰረቂት ርኤካ ተውዚዕ ስርቅ ዲኮን ተውዚዕ ሱልጠት አለቦምኒ። ላኪን እግል ልዝለሞ፣ እግል ልሰጅኖ፣ እግል ልቅተሎ ሱልጠት ህሌት እግሎም። ሰርቅ ወብዕድ ምን ቃኑን በረ ለገብእ እከይ መዋዲት እግል ሊደው ሱልጠት ሃይቦም ሌጠ እንዴ ኢገብእ፣ እግል ኖሶም ልግባእ ወላ እግል መሳኒቶምመ እግል ልንፍዖ ሐዘው ምን ገብእ፣ ለኢትከተበ ቃኑንመ እግል አፍግሮ ቀድሮ። ትዘከር ጋካ ምን ገብእ፣ እት አስላፋት ተስዒናት ስብሐት ኤፍሬም ሓክም ናይ መዲነት አስመረ ዐለ። ናም። ለኢያም ለሃ እግል ጅኑድ መሳኒቱ አብያት እግል ሀብ ሐዘ ሰበት ዐላ፣ ናይ ኖሱ ቃኑን አፍገረ። ሰበት እሊ፣ እት ቴሌቪዝዮን እንደ መጽአ ክነ ቤለ። አስመራ ናይ ደቅ አስመራ ታ። ምን አስመራ ሐቆ ኢጋእካ ዲብ ዐድካ ወዐድ አብዕብካ ጊስ ቤለ። ናም። እሊ ለቤለ እቡ ሰበብ ሚ ቱ፣ እት እንደ ፖሊስ ለልትበህል አካን ሳክናም ለዐለው ሸዐብ እንደ አፍገረ፣ ለአካን እግል መሳኒቱ እግል ለሀቦም እሙም ሰበት ዐላቱ። ገበይ ለሰነ ዐለ በህለቱ። ሰበት እሊ፣ እት ደንጎባ ክእነ ሐቆ ቤለ፣ እግላ ምን 4 ወእስክ 5 ሰነዋት ዲበ አካን ሳክናም ለዐለው ሸዐብ፣ ምን እንዳ ፖሊስ እንዳ አፍገረው፣ ሐዲስ አቤት እንደ ሸቀው እግል ገሌሆም አርቲስት፣ ያኒ ፈናኒን ሀበዎም። Mission accomplished በህለት ቱ። ሐቆሃ ላኪን፣ ዲብ ዐድ አቡካ ወዐድ እብካ ጊስ ለትብል ቀራር ተርፈት በህለት ቱ፣ ኩሉ ወድ አስመረ ጋ። በርዱ እት አክላፋት ተስዒናት ሐቆ እለ እግል ከልስ በስ እላ ተ፣ ያኒ ምስል ናይ ሰረቂት ሰበት ገይስ። እት አክላፋት ተስዒናት፣ እት አቅሊም ሰንሒት፣ ያኒ መዲነት ከረን ምን እለ እብ ብዙሕ ለኢትትፈንቴ፣ ብዙሕ አዳም ለኢንተብሀ እለ ናይ ስርቅ ቃኑን ወቀራር ሐስለት ዐለት። ክልኤ ሰብ ሱልጠት ጀብሀት ሸዕብየት ሐዋቶም መስለኒ፣ እት እያም ደርግ ለዘቤት ናይ አቡሆም አርድ እግል እብሎሰ ሰበት ሐዘው፣ ምስል ሓክም አቅሊም ወቤት ፍርድ እንደ ተዋፈገው፣ ሐዲስ ቃኑን ከም ፈግር ወደው። ለሐዳስ ለኢትከተበት ቃኑን ክድነ ትብል። እት እያም ሀይለ ስላሴ ልግባእ፣ እት እያም ደርጊ ለትዘባ አርድ ልግባእ ማ አብዩት፣ እሲት ሐቆ ኢወቅዐት እቱ ቅቡልየት አለቡኒ ልብል ቱ። ከመ እንተ ተአምሩ፣ ሸዐብ ኤረትርያ እብ ካምሉ እብ ቃኑን አብ ለልመራሕ፣ ያኒ patriarchal society፣ አው አብ አው ብእስ ቱ እንደ ወቅዐ ለዘቤ ወለዛበ ዲኮን፣ እሲት ብእሰ ሕያይ ሐቆ ገብአ፣ እሲት እግል ትወቅዕ ለልብል ቃኑን ልግባእ ማ ለመድ ይዐላኒ። ቀራር ናይ እናስ ቱ። አቤ፣ አቤ። እሎም ላኪን ቃኑን ኢከስዮም ወላ ዓዳት እግሎም ለትነፍሕ ሐቆ ገአት ምን ቃኑን ወዓዳት ሸዐብና በራ ለገብአ ናይ ኖሶም ቃኑን ለፈግሮ። ሰበት እሊ፣ እሎም ክልኤ ጅኑድ ለቤልኮከ፣ እግል ጎይትኦም በራሪት ለልትበሀል ወድ ገዘባንዳ፣ ካሮ ለሸቅል ዐለ ነፈር እንዴ ሸከው ቤት ፍርድ አምጸው። ስም አቡሁ የምሩኒ፣ ጎይትኦም በራሪት እብ ለልትበሀል ስሜቱ ቱ ለልትአመር። በራሪት ስም ግናዩ ተ። ካሮ ነድእ ሰበት ዐለ፣ ያኒ ኩል ዮም እሊ በራሪት፣ በራሪት፣ በራሪት እንደ ልብል ነድእ ሰበት ዐለ። በራሪት ለልትብል ስም ግናዩ ሀበው ወእባቱ ለልትአመር። አልምህም፣ እግል ጎይትኦም በራሪት እሊ ቤት ሻቂ እቱ ለህሌካ፣ አርድ አቡና እግል እምና እንዴ ለስእለ እምበል ረድየት እምና ሰበት አዝበዩ፣ እግል ትብለሰ ዲብና ነሐዜ ህሌና ቤለው። እንሰር ባጋ ቃዲ ናይ ከረን ቤት ፍርድ እሊ ተስፈአለም ሐጎስ ለልትበሀል ኦሮት ምና kleptocrat ሰበት ዐለ። እግል ጎይትኦም በራሪት ቤቱ እግል ለሀቦም ቀረረ። እምበል ተዐዊድ፣ እምበል ቄር ቤት፣ ያኒ ምን ቤቱ እግል ልፍገር በህለት። ጎይትኦም ላኪን እርድ ወሰማ ሰበት ጨበቱ፣ እም ከም ወደ ሰበት ይአመረ፣ መጋርሕ እንዴ ጌሰ አርወሐቱ ነስአ። ያኒ he committed suicide። ነፍሱ ቀትለ። Yes። ለእያም ለሃ ብዝሓም አዴና የፈረመትን እንዴ ቤለው ለሸክወው ምን መዓለው፣ ሐቆ ሞት ጎይትኦም በራሪት ላኪን ለሰረቂት ወንዚፍናያ ኣለነ ቤለው። ያኒ እግል ዶሉ ጡራም ህለ፣ ያ፣ ጡራም ህለ ቤለው። ወስክ ይም ውንዙፍ እለ በለቱ። እሊ ተስፈአለም ሐጎስ ለልትበሀል ነፈር መሰለን፣ አምር ዕልም ቃኑኒ ዐለ አሉኒ፣ ለአኑ ናይ ቃኑን ዕሉም ሰበት ይዐላ። በዲር ቀደም ዲብ ሰውረት ግይሰቱ፣ ያኒ ቢያንቶኒ ናይ ቤት ፍርድ ዐዲ ቀይሕ ዐለ ቤሉ። ሐንተ ጀብሀት ሸዕብየት ላኪን ቃዲ እንደ ገብአ፣ እት ረአስ ሸዐብ ከረን እንደ ዐርግ ሐክም ወቀርእ ዐለ። እብ ህግያሆም፣ እሊ እብ ህግያ ናዮም ካብ ምህሮ ተመክሮ ልብሎ ምን ደርስ ተጅሪበት ተሐይስ በለቱ። አይወ፣ እት ለቆዳት ናይ እሊ ከማን ናይ ፍሉይ ቤት ፍርድ ርኤካሁ ምን ገብእነ አስመራ ትስዒናት። ኩሎም ምነ ዐሳክር እንደ አምጸዎም ከሑካም ወደም ክነ ቃዲ ወደዎም። አቤ፣ አቤ። ቃዲ ሐሬታን ለነፈር ሐተ ሐቆ ጭብጢ ይረክበ ዲቡ። ግቲደየ ክትገብረ እንተዘይ ገበርከ ክትገብረ ሐሲብከ ነይርከ ልቡሉ። ወክነ ሰነት ዘቡጡ። አቤ፣ አቤ። አይወ። ከበዓል ባጀላ፣ በዓል ባዴላ ማ ልብሎ፣ በዓል ባዴላ ይሐይሽ። ምን በዓል ባጀለት፣ በዓል ባዴለት ለሐይሽ። ገሌታ። አይወ። ወእግል ዕሉም ወዕሉማም እንደ ለትቃሽሙ ኩሎም አው መብዝሕመት ሕኩመት ለከረዎም እብ ተጅሪበት ኢኮን፣ እብ ዕልም ለመጽኦ ኢኮኒ። ቃዲ እግል ትግባእ እብ ተጅሪበት እንደ ይገብእ እብ ዕልም ቱ ለመጽእ። እሎም ቶም እብ ሐያት ወመስተቅበል ሸዐብ ለልተልሀው ለጸንሐው kleptocrats እግል ሊበለከ ሰበት ሐዜኮ ቱ። I think፣ ያኒ ሚን ጠለብና መስለኒ ዲኮን። ግሩም፣ ግሩም፣ ግሩም። ላ፣ ላ፣ ሕና ዚ በሳምን ለትመጽእ ለህሌት፣ እንሻላ ዲብ ተለፎን እንደ ወዴነ ወቅት እግል ንሕሬ ቱ፣ ወክምሰል እግል ንትገሴ ቱ፣ ለአኑ ለመውዱዕ ዐቢ ቱ፣ ወሕናመ ብዙሕ እግል ነአምር፣ ብዙሕ እግል ንፍሀም ሰበት ነሐዜ ህሌነ። እንደ ደገምኮ ምን ጀዲድ ሐምደከ ዶክቶር በህልቢ። ወእንሻአላህ እስክ ሳምን ለትመጽእ ለህሌት፣ ያኒ ንትርኤ ብሰላም ወደሐን። ወእግል ኩሉ ሓይሳም መተንስየትነ፣ በርናምጅነ ናይ ዮም ምስል ዶክቶር በህልቢ አካዲሚ፣ ዲብ ዐለዮ ነብር ለህለ ሻብ፣ አወላይ ክፋል፣ ሚ ተ ዲብ እለ ብቆት እለ አብጸሐተነ ለትብል ወሚቱ ለሕሉል ለናዩ አው ለደዋ ለናዩ፣ ዲብ እግል ንትሃጌ እትለ ክፋል ለመጽእ ለህለ ዲበ ደዋሁ ላኪን ገሌ ታርፍነ ህለ ምን እለ ዲብ እሉ ያኒ እግል ነተላሌ ቱ። እስክ መጽእ ለህለ ሳምን ወደሐንኩም ወሰላመትኩም። መርሐባ፣ መርሐባ። ኦኬ፣ ኦኬ። ኬረን ሰእዮብ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።